ມື້ນີ້ມື້ສັນວັນດີເດ້ນີ້ ມື້ນີ້ເຮົາກໍໄດ້ເອົາລົດມາພິກໜ້າດິນເນາະ ພິກໜ້າດິນຢູ່ໝ່ອງນາ ທີ່ເຮົາຊິທຳການທົດລອງປູກເຂົ້າສະໝຸນໄພນີ້ແຫຼະ ປູກເຂົ້າເປັນຢາ ຕາມສູດທີ່ເຮົາໄດ້ມາເນາະ. ເພາະເຮົາຊິສົ່ງເສີມປູກເຂົ້າໃຫ້ເປັນຢາ ແລ້ວເຮົາກໍສາມາດທີ່ຈະຊ່ວຍເຫຼືອຊາວບ້ານໄດ້. ແຕ່ວ່າຕອນນີ້ກໍດູໄປກ່ອນ ຜະລິດຂອງເຮົາໄປກ່ອນ ເຮັດຂອງເຮົາໄປກ່ອນ ເອົາຕາມມີຕາມເກີດໄປກ່ອນ. ແຕ່ວ່າດິນນີ້ຈັກໜ້ອຍນີ້ປັບເສັດແລ້ວ ເຮົາຕາກດິນນີ້ມື້ໜຶ່ງ ມື້ອື່ນເອົາປຸຍ ເຮົາຊິເອົາປຸຍຂອງເຮົານະ ເຮົາຊິປຸຍໄດ້ມາແລ້ວກໍລົງໜ້າງານເລີຍ ລົງໜ້ານາເລີຍ ແລ້ວກໍຊິປັ່ນໂຣຕາຣີປັ່ນ ບາດນີ້ໃຫ້ປຸຍມັນເຂົ້າລົງໄປໃນດິນ ເປັນປຸຍອິນຊີກຣີນໄທນະຄັບ ແລ້ວກໍເປັນກາກຢູຄາ ບວກໂດໂລໄມ ໝັກ ຜ່ານການໝັກ ຜ່ານການເຟີເມັນ ຜ່ານການໝັກຮຽບຮ້ອຍ ກໍມາລົງໜ້ານາຄັບ. ກໍຊິລອງທົດສອບວ່າເຮົາຊິບໍລິຫານຈັດການເລື່ອງນາອິນຊີເຮົາໄປຈັ່ງໃດ. ຕອນນີ້ກໍຄ່ອຍເປັນຂໍ້ມູນອອກໄປທີລະນິດທີລະໜ້ອຍເນາະ ຕັ້ງແຕ່ເລີ່ມຕົ້ນເລີຍນີ້ ກໍອະນຸໂມທະນານຳກັນນະ ຖືວ່າເປັນແນວຄວາມຄິດຊ່ອຍກັນ ໂຮມກັນ ຊ່ອຍກັນຄິດ ຊ່ອຍກັນແຊ ຊ່ອຍກັນສ້າງແນວທີ່ດີໃຫ້ເກີດຂຶ້ນກັບບ້ານເຮົາເນາະ. ບໍ່ມີຜູ້ໃດຊ່ອຍເຮົາດອກ ອາເມລິກາກໍມາຊ່ອຍບໍ່ໄດ້ ແຄນາດາກໍມາຊ່ອຍບໍ່ໄດ້ ຜູ້ໃດກໍມາຊ່ອຍເຮົາບໍ່ໄດ້ ເຮົາຕ້ອງຊ່ອຍເຮົາເອງ ໄທຊ່ອຍໄທ. ຂໍໃຫ້ລຸ້ງເດີ ຂໍໃຫ້ປອດໄພນະ ອະນຸໂມທະນານຳກັນ.